ပရိသတ်ကြီးအားလုံးမင်္ဂလာပါရှင်အခုတင်ဆက်ပေးမယ့်ဇာတ်လမ်းလေးကတော့စာရေးဆရာကြီးမောင်ညိုမိုင်းတန်နေရှိသားတယ်မိကြောင်ကိုက်လို့သိလိမ့်မယ်တဲ့ဟင်ဟုတ်ရဲ့လားမသိစရာမနေ့တော့ကကျွန်တော်ကိုနှစ်ခိုင်နဲ့စကားပြောခဲ့သေးတယ်မယုံရင်သူ့အိမ်သွားကြည့်ပါရှင်ကျမတို့တော့တည်င်းမေးပြီးပြန်လာတာဟိုမှာတန်းများနဲ့ကိုရင်ထောင်းယူလာနေမေးကြည့်ကိုရင်ကောင်းရင်ဘာလုံးစာရေးဆရာနကနိုင်ဆုံးသွားတာဟုတ်လားရင်မင်းခုထိမသိသေးဘူးလားတေသွားပြီကွာညီအိုးရဲ့တနိုင်မှာဆုံးသွားတာငါတို့အတုပအရာနေကုလေးရင်ပြန်လာမင်းခုထိသွားတဲ့မမေးသေးဘူးလားအဲ့ဒါနဲ့ကိုရင်ကောင်းကြီးစကားဆုံးအောင်နားမထောင်တော့ပဲသူတို့ရှေ့ရနေကိုနကနိုင်အင်ရှီအောင်အပြေးရောက်လာခဲ့ကိုနကနိုင်အင်ရရက်ကွက်အစွန်ထန်းတုံကုံဆောင်မှာနဂါးကြီးမိမမတ်တူဟာအော်ဟင့်ကိုအထဲမှာအင်းနီနာချင်းနဲ့နဂါးကြီးတငယ်ချင်းတွေနဲ့နဂါးကြီးအလောင်းဘေးမှာဝိုင်းထိုင်လို့လှမ်းကြည့်လိုက်တော့နဂါးကြီးမျက်နှာဖောင်းကားပြီးအန်ကိုတင်းတင်းကြိတ်ထားတဲ့မျက်နှာကိုလှမ်းမြင်ရတယ်။စိတ်ထဲမကောင်းပါဘူး။စိတ်ရင်းကောင်းတဲ့လူကြီးတထာအားကြီးတဲ့လူကြီးအရက်ကိုအကြမ်းပတ်ခံတလုံးမဲတောက်တဲ့လူကြီးမွေမယ်နဂါးပါစားမယ်။ရှောက်ကြားဖတာငားတဲ့ဟိနဂနိုင်လို့ကြွေးကြော်ရင်တချင်းတချော်ချော်နဲ့ပျော်ပျော်နေတတ်တဲ့လူကြီးခုတော့မွေတွန်တန်းတော့မကြားနိုင်တော့ကိုနကနာရဲ့အမည်ချင်းကကိုနကားတဲ့လူရဲလို့ဖြစ်လာတဲ့ကမွေဆိုးမှတ်တမ်းများမကြောက်မရွံ့နိုင်လုံးလို့သူ့နကနိုင်လို့အမည်ပေးလိုက်ကြတာကွင်းနဲ့တော်တယ်တွင်းနဲ့တပင်ပေါ်ခြုံအောင်ဖျက်ပြူဖျက်ပြက်ချာရှိသမျှမွေအကုန်ဖမ်းတယ်အစိတ်ရှိတဲ့မွေကိုဦးစားပေးဖမ်းတယ်အစိတ်မရှိတဲ့ရှေးမွေလင်းမွေတွေတော့အများအပြားဘေးမဲ့ပေးတယ်အသက်ချမ်းသာဝင်ပေးတယ်ကိုနကနိုင်ရစာသမားလူရဲ့ရီစားခြင်းနေဆိုရင်တော့လင်းမွေစပယ်ရှယ်အကောင်ယူရှာပြီးချက်ကြွေးတာကိုနကနိုင်ရစာရေးဆရာကိုလေးစားတယ်စာရေးဆရာကိုပြောပြတဲ့ဝိထုဆက်ကြောင်းတွေကိုအရက်ငှဲ့ပြင်းနားထောင်တယ်လင်းမွေအကောင်ကြီးရလာရင်အင်ရှိကနေအတန်ကွဲနဲ့အော်ရောဖြိုးစာရေးဆရာလင်းကြီးရလာတယ်ဗျကိုဝင်းနိုင်တို့ထောင်မူကြီးတို့ပါခေါ်ခဲ့အရက်လည်းဝယ်ပြီးထားပြီးစာရေးဆရာကြီးအင်ရှိချန်ဝါနေလကဝခံတော့ပြီးအရှိတလန်ကျော်ရဲ့လင်းမွေဘိုက်ဖြူကြီးဝမ်းသာအားရခက်ကြကြမြောက်ပြပြီးဝင်းခေါ်တာလင်းမွေကိုအရှိကုန်နှွားပြီးအပိုင်းပိုင်းခုတ်တဲ့ပြီးရင်မိုးပြဲတဲ့အသေးလေးရေထဲပြုတ်သူ့မိမမတ်တူကငေယူသေးထောင်းထမင်းအိုတဲထားပြုတ်ထားတဲ့လင်းမွေအသားနှူးလောင်ရဲ့အေးခံအေးရနဲ့အသားကိုနှွားတယ်အရှိုးတွေကိုဟင်းကြုတ်ချက်တယ်ငေယူသေးချင်းစက်တော်ပြူထောင်းစီတက်ပြီးအမြင်သေးသေးဖွာထားတဲ့လင်းမွေသားကိုထဲ့ကျော်မဆလာတဲ့အရှက်သမားကခလေးလေးကြိုက်တာမို့ငပြားရည်လေးလည်းထဲ့အရှက်ပလင်းနှလုံးသုံးလုံးထားလင်းမွေကြော်ချက်နဲ့အယူဟင်းကျူစားလို့လည်းကောင်းတောက်လို့လည်းကောင်းမော်ကိုနကနိုင်ကတော့အကျန်းပကံတလုံးနဲ့အရှက်ကိုတစ်ခွက်ချင်းတောက်တယ်ဒီထက်ပိုတိုက်လို့မရဘူးသူကစာရေးဆရာရဲ့အတွေ့အကြုံနားထောင်ချင်တာမုတ်ဆိုးဦးလေးမောင်ပါတယ်လို့ဒေါ်ပေါ်ကဖကြီးဆရာမျက်မင်းဟန်လေးပါတယ်အရှက်လေးတစ်ခွက်နှစ်ခွက်ပိုင်ရင်ကော်မူတော်ဝင်းနိုင်ကလူဆယ်ဖက်ရှိတဲ့ကညင်ပင်ကော်မုံးမှရှိရပြောရောမုတ်ဆိုးဦးလေးမောင်လေးဘယ်ရမလဲပြောရောသူမုတ်ဆိုးဘဝနဲ့ရိုးမတော်တယ်မှာစီပိုင်းလုံးများဝပိုးပင်တွေ့ခဲ့တယ်ပြောရောမြင်မင်းဟန်မယုံမယုံရင်ခုချက်ချင်းတောင်ငူတတော်တဲ့သွားမယ်တောင်ချိန်မှာဝပိုးဝါဖြတ်ပြီးရှေးစီလှုပ်ထားရင်လိုက်ပြမယ်ကားငါလို့လက်သီးလက်မောင်းတန်းပြီးပြောဒီမှာထောင်မိုးရတာခုချိန်မရဘူးလဲနေသွားမရဘူးလားရှယ်ကောင်ကနေတန်လျာနေတောင်ကိုတတော်ကျိုးဝါရောလဲနေသွားမယ်ပြောရမလားဆိုပြီးမုတ်ဆိုးရဒေါ်ပွားပြီးခထောင်းကြိုက်ပိန်ညောင်ယောင်ပောင်းပုတ်ပြီးလက်ဝဲရေးပြညမင်းဟန်ချုံပြီးမနှဲဖြင်ရတယ်ကိုနကနိုင်ရတော့အရှက်တောက်ရတာကိုပြောတယ်မုတ်ဆိုးဦးလေးမောင်ပြောပြတဲ့မုတ်ဆိုးအတွေ့အကြုံမှတ်သားထားတယ်ထောင်မွေးတိမ်ဝင်ပြောပြတဲ့အကျဉ်းတောင်နဲ့ရဲဘက်စကန်အတွေ့အကြုံနားထောင်ပြီးစုတ်တက်တက်တက်ဖြေဝင်းနိုင်ရဲ့သူ့အမျိုးတန်ရောက်မှငပေးလို့ရွာမှာမိုက်ခဲ့တဲ့အတွေ့အကြုံတွေကိုပြောရင်တဟာဟာအော်ရင်ခုမွေသားနဲ့အရှက်ကိုတိုင်းခံအဲ့ဝုတ်ပြည့်ရဲ့ကိုနကနိုင်ဖြားပေါ်မှာအသက်မရှိတော့ဘူးလွမ်းရပေါ်ကိုနကနိုင်သူကအရွယ်ရောက်ကလေးကမွေဖမ်းပြီးရောင်းစားတာဟိုတော့ကမြန်မာစေဝါထုတ်လို့ရေးဆက်ရုံမွေပွေးနဲ့မွေဟောက်တွေတွင်းနေခစ်ပြောင်းလာတော့မွေသားကလူကြိုက်များတဲ့အစားအစာဖြစ်လာတော့ထမင်းဆိုင်တွေရောင်းတန်ရောင်းတီတန့်ဝယ်ပြီးလှောင်တဲ့အဝယ်သမားထိုင်နေမှာတွင်းတရုတ်တရောင်မွေသားကြိုက်တော့စေကောင်းရတာပေါ့ကိုနကနိုင်ငွေအရန်ရွှင်ခဲ့တယ်ကိုနကနိုင်ဖ
ยาสายเสียคำนี้อ่ะมวยเรียวอัดนายบอกจ้วงจีมวยยาเลยมวยซีกางๆชิลล่ะมวยแพ้เนี่ยมีอยู่ว่าแต่ไหนอ๋อชิลล่ะอยู่ๆไม่ชิวอ่ะเสียซีส่วนย่อซีส่วนแล้วไม่ชิวอ่ะพี่มวยใกล้ไม่แข็งอ่ะล่ะใกล้จ้าบอกพี่ใกล้แข็งอ่ะหรอคำนี้ไม่ตีอยู่ล่ะเฮ้พาลุ่มไม่ตีอ่ะหรอชิมวยใกล้หรอล่ะมวยเบยองมวยห่าวอ่ะใกล้แข็งอ่ะสายเสียไอ้ยาเราไม่ตีอยู่มวยบุ้ยมวยหาไก่ลงมาเตี้ยอะไรจังเองสิเจ้าแซมาบ้าสายเชิงลูกว่ากูนักกายาที่มาตัวไอ้อ้อเบกเอาเนี่ยตัวยังมวยนายาสาวเองเข้มไปอ๋อที่รู้สายเสียจะน้องมีใกล้แข่งยังมาเตี้ยบ้างอ่ะเส้นตาจะน้องมีพอเลยเนี่ยไอ้อ้อกลางเนี่ยมวยจงแต่หม้อแต่หนุ่ยจ้าอะไรลูกอเมย์มาเตี้ยกินเปรี้ยวด้วยแล้วเตี้ยอะไรมวยจงแต่หนุ่ยจ้าลูกแล้วแต่ลูกอเมย์เล่นมวยจงแต่หนุ่ยจ้าแล้วไม่มีพ่อบุกเข้ามาเชียร์ยามผู้ตาวเจอ่ะพี่อ่ะมีกว่าโทมิจิเหรอมีพ่อเนี่ยแจ้งแกเอามามวยห่างากองประเทียนถามมีอะตันตรงนี้อ่ะมีเหรอแล่นตัวอ่ะเหรอทางเนี่ยอดุแค่เนี่ยปอกไป6ดอกมวยห่าวติถั่วปี้ตัวเลยตู้อะตันไม่จ่ายอ่ะรออเมียไผ่กูหญิดเด้หญิดนี่รอมวยโดตันจ่ายอ่ะเปลี่ยนมีแล่นอะพี่อ่ะเปลี่ยนสินแค่เนี่ยปอกมวยตันแต่งอเมียไผ่กูหญิดมวยก็นี่จ่ายมวยรีออกก็นี่ตรงที่มาละแต่แม่งมาอย่าอเมียโปยเหรอมองซันพยาอเมริกาต้องแบ่งไลเซนให้ทุกข์บาไปจีตะคองมวยซูจนแต่งใจอ่ะพยาแค่ไหนไม่เปลี่ยนหรอกมวยเมนูสันนี้แต่มีพ่อมาบอกมันเอาเช่าจ่าวันเนี่ยเจ้าเสียอาจารย์มาพิวานเนี่ยต้องแบ่งมาเลยหัวยาวช่างจ่าชาจ่าตัวจ่าบ้าเต็นูเล่เช่นตาบ้าสิไอ้ลุงยึดดาบุยแข็งไรอ่ะมวยซูจนแต่งล้อมันใจอ่ะหรอกอเมย์เล่เล่กูกูมีพ่อไหนแกบีหวนตากแกจ๋าบ่ที่มาทุซันน่ะตุ่ยจ๋าบ่ายอมีพ่อบีคลี้หิชูบีอญาแบ่ละวาบ่มามวยปายกปานี่ไอ้มวยปายกกะจุกกูมวยดิก่ายยောက်ลาบีอเสิกตุ่ยสู้อยู่ตัวอ่ะไอ้ห่าจองจုံบ่เตียะไอ้จองเองเมบีมวยก่ายก่ายจုံบ่เตียวเปลี่ยนอัตัชินลาเลยจุกกูมวยบวยยอมวยหาวยอก่ายตาเบมวยพั้นตะมาอะคั่นบ่เตียมวยก่ายขันหาบีเตียาเบเลยเจ้ากูพัฒนาใจมวยไปกันเลยด่าเขาเนี่ยมวยจู้เสียเสียงเจ็ดเท่าเงินตาเดือดเลยมีลงเนี่ยมีป่วยมีเลี้ยงจ่าตัวมวยไปเลยสู้เลยไปเจ้ามวยไปอันมีว่าซาไปมวยกันเป่าตะเปียไรเด้เจ้ามาตีเบาต้องอย่าจ่อสวยมวยอ้อแอนนี่แกยัยต้องอย่าจวนไอ้มาเท่มาเจ้าละว่าบ่าวมวยป้ามวยไปอันสิกูสู้อยู่ไรเด้ลูกไอ้มามาแค่ยีน่ะเจ้าเปลี่ยนอัตชันแกเด้ตีไปง้อมวยกันมาตีอูไอ้หนองจ่าไปมามวยห้าอักไก่ขันยัยใกล้ๆเจนอัตชุจัดตัวเลยแล้วตุ๋ยเชียร์ลีไลจงมวยห้อยอมีว่าซาบีท้องเสียดายมวยห้อยกันเป่าตะไลเดมวยเสกเขาชาวลาบีมู้ไลดาหนักเขาว่าง่ายๆจ่าไลสวยเต็มมีลูกูเนี่ยเอ็งอยากแค่ไหนง้อมวยห้อยใกล้ไลปีลูกพะล้งพะทวยเปียวบีเล่จ่าตัวเลยไม่เมาจูเปียวไทยง้อมวยใกล้เสียงมาปูเนี่ยปูเองอาตีเลยไหมลูกท้องเสียดายไหมบ่ต้องแยกเชียร์แล้วตุ๋ยมันหลบปูลูเตียได้ไหมไม่เหมียวนี่ลูกอัตตมะเตกินมวยปายောက်ลาไปอเสิกฤซ่ออยู่ทวายจ้องมะเตียวเปลี่ยนอัตตชินลาดินี่อธิอเสิกชื่อมวยไกลูมะเตียวถ้าใบแม้มวยแพ้เนาะตะดีท่าแพ้ยาเลยมวยไก่ขันยาบาหมายญัศิมုံเนရှင်းลายกั้นยอลูไรจุกกูอั้นออจาเลยถ้าจุกกูมวยไก่ไม่เตียได้เจ้ายิเมอธิกะฮ่อริญาละวาปวกมวยยาบามวยปายောက်กะจุกกูเกเนียเวกูนกนายมาตาแต่ไม่ชิวตู่แม่มาเลยคลีมมวยถ้าจะไอ้เบี้ยคลีเดียวกูตาอยินตบอลูกขอบีจูมวยปิซุซอกชอกทาเลยเบ้คลีโอเบ้ผิดๆตู่ฉิดเดมุ้ดฤเวจีเออ้ายคลีฤเนี่ยซอกตะนี่ตู่อยุธยาเดียวกะนี้เนี่ยเย็ดลุเดซี้หยองเจนี้หมี่ช่องยุคนี้ตะคูเว้ไล่เล่ยากาวเนตะแกหมี่ช่องอเสไตมั้ยตะทวาตาตาคั่นชีเยซี้หยองเจดาบีประเสดเพท้าบัวมีจองอเสดได้มั้ยบดุบ่เวลาหรอพะมวยซาตาเลยบ่เลยเปียล่ะเหล่าซาอีเสียล่ะบ่ตู่แลตู่บ่นี้เนี่ยยกหลุดท่าได้มีจองยกเลยมวยซาตาเลยไปซ่อเลยอัจฉาคลิ่วเนี่ยซ่อเองนี้มีจองยกเลยอะมี้เนี่ยนี้ซ่าให้ถ่อแหลงกองยอไอ้ห่ามวยพั้นอ่ะเปลี่ยนลาได้กูนักกระไรเนี่ยยอนี้มีจองยกเลยเป็ดเนี่ยเนี่ยเปยซันอู้จี้เปลี่ยนไปมั้ยคลีเล็ดแท้อสฤทถ่นเนี่ยหนี้มีจองยกเลยชูไป
ချုံလေးရဲ့နှိစာလေးတွေပြန်နေရကြအောင်ထိုးထည့်ပြင်နေတော့အားလို့អော်វិញကိုနိုင်ဘာဖြစ်လို့တော့ကြီးမေဦးကြီးကိုမိချောင်းကလိုက်တယ်ဟေးဟာခလေးရလဲမဟုတ်ကဟုတ်ကရှောက်ကြဘာဖြစ်လို့អော်တာတော့မိချောင်းရောက်ပြင်နေတာဟဲ့နှိစာအချုံလက်မအောင်စူးထိုးမိလို့ပါပြောရင်လက်မမိချောင်းနှိစာထိုးမိလို့ထွက်တဲ့သွေးကိုပစိုးညစ်ပိနဲ့တုတ်လိုက်ပြီအယုတ်ကိုငကိုပုတ်ဆင်ကြောင်ပြင်ပေးလိုက်တယ်ဒီအချိန်မှာမရလို့သူမတူပါငရုတ်သီးတောင်မီအိုကင်းတိုင်နေတော့မြို့သီးညော်နဲ့ကိုနဂါးနှကောင်းနဲ့ဝင်ပြီမှုံလို့អော်ဆဲသေးတယ်ညာလဲရောက်အောင်ကိုနဂါးကြီးဖြားပါရောကိုရီအရန်ပူချမ်းတုံဖြားနေတယ်လို့ဖြစ်လို့လက်မမိချောင်းရုပ်နှီးထိုးမိတဲ့ဒဏ်ရာလဲငရုတ်သီးညော်မိပြီးရှောင်းကားရနေချိုင်းပေါင်ညှားလို့မရတဲ့အဖြစ်ငန်းစိမ့်နဲ့အရရောတော့ပြီးအိတ်လိုက်တယ်တဲ့နောက်နေ့မှာကိုနဂါးကြီးအဖျားငန်းဖမ်းပြီးခရောင်ကတန်းနေပြီအော်နေပြီစာရေးစရာတို့လည်းတည်မေးဖို့ရောက်သွားကြတယ်မွေရီမွေရီကလာကြစမ်းမွေရီကငါတက်မယ်ကွာကိုနကတတိထားလေဗျာမိချောင်းတွေမိချောင်းတွေတက်လာပြီဗျလှုပ်ကြပါအောင်ကဲကြပါအောင်ကျုပ်ကိုမိချောင်းကိုက်လိုက်ပြီကျုပ်လက်ပါသွားပြီကိုနကကျွန်တော်တို့သိလားမမ်းမိလားခမည်းမိချောင်းကျုပ်ကိုကိုက်တဲ့မိချောင်းတွားတွားမကိုက်နဲ့ကျုပ်လက်ပြန်ပြီးတအားထကောင်ရုံးကန်နေလို့ဝိုင်းချုပ်ထားရတယ်သူ့ပက်ဆက်ကအမြုပ်တွေထွက်ပြီးမျက်လုံးကပြိုးကြောင်ကြတိုင်းရင်ဆေးဆရာကြီးအဘညာရောက်လာပြီးတွေးဆိုင်နေလူကြီးပြီးစစ်စေးရယ်ပြီးတော့ဆေးတစ်ခွက်တိုက်တယ်ဆေးမဝင်ဘူးပက်ဆက်ဆေးပြီးတအင်းအင်းအော်မျက်လုံးပြူးလို့ဆရာကြီးဘလို့အချိန်နေရှိလဲမေးစိတ်တလို့ဖြစ်နေတယ်ဆေးလိုပြီးအိပ်ပြောင်အောင်လုပ်ပါမိုးလင်းလို့ပက်ဆက်ဖွင့်နိုင်ဆေးကိုဝင်အောင်တိုက်သာအနာအညော်မိပြီငန်းဝင်မန်းဝင်မေးခိုင်သွားတာမနက်ကိုစောင့်ကြည့်ကြအခုကိုနကနိုင်ကွယ်လွန်သွားပြီမိချောင်းရုပ်ကနှိမ့်ဆဆူရဲ့လက်ဖောင်းကားကြီးဖြေးလို့အဲ့တော့ဆရာမောင်ညိုမိုင်းလဲအင်ခပန်းမှာထုံးနဲ့ရေးထားတဲ့စာကိုတွားမြင်လိုက်တယ်ငင်းနဲ့မိချောင်းတတိထားရမယ်ဒီစာကိုဖတ်မိရောသူ့မိမမတူလှမ်းမိလိုက်တယ်မတူသူ့အသက်40ပြည့်သွားပြီလားပေးခဲ့တဲ့တောင်းရကသူ့အသက်40ပြည့်သွားပြီစာရေးစရာဘာဖြစ်လို့လဲမတို့ဘာမှပြန်မပြောတော့ပါကိုနကနာကြီးပြောပြရဲ့သူ့ဘဝဆက်လန်နေရစကားအချို့ပြန်ကြားနေမိတယ်ပေးရင်လက္ခဏာဆရာကြီးကပြောတယ်သူ့အသက်40ကျော်ရင်မွေစိုးကိုက်လို့မသိဘူးမိချောင်းထားမှာမဟုတ်မြင်းကိုက်လို့သိလိမ့်မယ်တတိထားရဲ့ကျုပ်အမေကလည်းကွယ်လွန်ကနေမှလူလေးမြင်းမစိနဲ့မြင်းနာမရက်နဲ့မိချောင်းရှိရဲ့ကံတာတော့မကြည့်နဲ့မြစ်ထဲမှာရှေးမကူးနဲ့တတိထားရဲ့သူဒီလိုကျွန်တော်ပြပြခဲ့ကျွန်တော်ဖေရင်လက္ခဏာမယုံချင်ပါဘူးခုဖြစ်နေပုံကဖေရင်ဆရာကြီးကြိုပြောတယ်လို့သူအသက်40ကျော်စရက်စွန်းပါပဲမိချောင်းကလို့သူတကယ်သိဆုံးသွားပြီသူ့ကိုကြိုက်တဲ့မိချောင်းကရှေ့ထဲကမိချောင်းမဟုတ်ဘူးကုန်းပေါ်ကနှင်းနဲ့လှုပ်ထားတဲ့ခလေးကစားစရာမိချောင်းကလိုက်တာဟုတ်ချေပေါ်ကိုနှက္ခဏာကြီးရဲ့ခမရောက်နှင်းမိချောင်းကနှီးစထိုးမိပြီအညော်မိမေးခိုင်ပေါ်ဝင်ပြီးသေးတာသားလေးမိချောင်းကိုက်လို့သေးတာပဲပေါ့ကိုနကနာကြီးရဲ့ဖြစ်ရလေဗျာဆလန်လေးရောက်ဒီမှာပဲပြီးဆုံးသွားပါပြီနားထောင်ပေးကြတဲ့ပရိသတ်တယောက်ချင်းစီကိုကျေးဇူးတင်ပါတယ်ရှင်